གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེའི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡུལ་འདིར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་གསུམ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་མཐར་ཐུག་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། བདག་ན་གཙོ་བོ་མཉམ་མེད་སྒམ་པོ་པའི་དྭགས་པོ་ཐར་རྒྱན་ནི་ནང་ང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ནང་བཞིན། ད་སེམས་ཅན་ཐམས་ཅད་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་དེ། སྐོར་བོ་གསུང་བ་ཚར་བའི་སྟེང་ན། དེ་ཚོ་བའི་བདེ་གཤེགས་སྙིང་པོ་ཁྱེར་ཏེ་ན་རྟེན་མི་ལུས་རིན་ཆེན་མཆོག་ཏུ་གྱུར་པ་ཞིག་ག་ཡོང་དགོས་ས་ནོག། ད་དེ་ཡོད་པ་ཙམ་ཞིག་གིས་འགྲིག་ཅེས་ཡིན་ནོག་ཟེར་ན་མ་ནོག། ཀ་བོ་ང་དང་རྐྱེན་དགེ་བའི་བཤེས་གཉེན་ནི་ཡང་ནས་ཡང་དུ་དེར་ང་དང་སྐུལ་མ་ནང་མཉམ་པོ་ལམ་མ་ནོར་བ་ཞིག་ག་ཁྲིད་དེ་ཁྱེར་མཁན་ཞིག་ཡོང་དགོས་ས་ནོག་ཟེར་ཏེ་གསུང་བ་ནང་། ད་རྐྱེན་ནི་དགེ་བའི་བཤེས་གཉེན་ཡིན་གསུངས་ཏེ། དེ་ནི་ཁ་ཟུག་ང་དང་ད་ལྟེ་བོ་ལ་ཐར་པ་དང་ནི་དབྱེ་བ་དང་། ཕྱེ་བ་སོ་སོའི་མཚན་ཉིད་དང་། བསྟེན་པའི་ཐབས་དང་ཕན་ཡོན་ཏེ། ལྔ་ཡིས་བཤེས་གཉེན་བསྟེན་པར་འདུས་གསུང་བ་མཛད་དེ། ད་མགོ་མ་ང་དང་དགེ་བའི་བཤེས་གཉེན་བསྟེན་དགོས་ཤེས་ཅན་ནི་ཐར་པ་ཀ་བོ་རྒྱུ་མཚན། དེ་ན་དགེ་བའི་བཤེས་གཉེན་ལ་དབྱེ་བ་ཡང་ང་དང་སྣ་ཁ་ཙམ་ཡོད་མེད། དེ་ཟེར་ནས་དེ་ནས་དགེ་བའི་བཤེས་གཉེན་སོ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 འི་ཀ་བོ་རང་རང་སོ་སོ་ཆེ་བའི་ཡོན་ཏན་ག་ཟུག་ཅིག་ཡོད་མེད། མཚན་ཉིད་ག་ཟུག་ཅིག་གི་ཚང་སྟེ་ཡོང་དགོས་ས་མེད་ཟེར་མཁན་པོ། དེའི་སྟེང་ནས་ད་ང་དང་དགེ་བའི་བཤེས་གཉེན་བསྟེན་པའི་ཐབས་ག་ཟུག་ཅིག་ཡིན་གསུང་བ་མཛད་དེ་ཡོད་དེ་ན་སྐབས་ཟེར་ན། ད་ང་དང་དགེ་བའི་བཤེས་གཉེན་བསྟེན་ཅེས་པོ་ལ་ག་ཟུག་ང་དང་སྣ་ཁ་གསུམ་ཙམ་ཞིག་ཡོང་འདུག་ལེ། དགེ་བའི་བཤེས་གཉེན་བསྟེན་པའི་ཐབས་ལ་བཀུར་སྟི་དང་རིམ་གྲོའི་སྒོ་ནས་ག་ཟུག་ཞིག་བཅོས་ཏེ་བསྟེན་དགོས་ཤེས་ཡོད་མེད་དང་། མོས་པ་དང་གུས་པའི་སྒོ་ནས་ག་ཟུག་ཞིག་བསྟེན་དགོས་ཤེས་ཡོད་མེད་དང་། སྒྲུབ་པ་དང་ནན་ཏན་གྱི་སྒོ་ནས་ག་ཟུག་ཞིག་བསྟེན་དགོས་ཤེས་ཡོད་མེད་ཞུ་མཁན་པོ་ད་དེ་བོ་སྣ་ཁ་གསུམ་ཡོད་དེ་ནོག། དེ་ནང་ནས་ད་ང་དང་བཀུར་སྟི་དང་རིམ་གྲོའི་སྒོ་ནས་ག་ཟུག་ཞིག་བསྟེན་དགོས་ཤེས་ཡིན་མིན་ཞུ་མཁན་པོ་མང་ཉུང་ཞིག་ཞུ་ཚར་ཏེ། ད་དེ་རིང་ང་དང་གཉིས་པ་མོས་པ་དང་གུས་པའི་སྒོ་ནས་ཇི་ལྟར་བསྟེན་པ་ཞུ་མཁན་པོ་ཡིན་ནོག། མོས་པ་དང་གུས་པའི་སྒོ་ནས་དགེ་བའི་བཤེས་གཉེན་བསྟེན་པ། མོས་པ་དང་གུས་པ་ཇི་ལྟར་བསྟེན་པ་ནི། དགེ་བའི་བཤེས་གཉེན་ལ་སངས་རྒྱས་ཀྱི་འདུ་ཤེས་བཞག་ལ། ཇི་སྐད་གསུངས་པའི་བཀའ་མི་གཅོག་པ་དང་། མོས་པ་དང་གུས་པ་དང་དང་བ་བསྐྱེད་པ་སྟེ། དཔེར་ན་པཎ་ཆེན་ནཱ་རོ་པས་དགེ་བའི་བཤེས་གཉེན་ཇི་ལྟར་བསྟེན་པ་བཞིན་ནོ། འོ་ད་ག་ཟུག་ཞིག་ག་ཟེར་ན་ང་དང་མགོ་མ་མོས་པ་ཟེར་ན་མཉམ་པོ་རང་ཡིན་སེམས་མི་ནང་ནས་ག་ཟུག་ཞིག་ག་ང་དང་ཐུགས་བསམ་འཁོར་དགོས་ཤེས་ཡིན་ཞུ་ནོག། དགེ་བའི་བཤེས་གཉེན་པོ་ལ། ད་ག་ཟུག་ག་ཐུགས་བསམ་འཁོར་དགོས་ས་ནོག་ཞུ་ན། དགེ་བའི་བཤེས་གཉེན་ལ་སངས་རྒྱས་ཀྱི་འདུ་ཤེས་བཞག་ལ། ད་དགེ་བའི་བཤེས་གཉེན་པོ་བདེན་པ་རང་སངས་རྒྱས་ངོ་མ་རང་ཡིན་བསམ་མཁན་ནི་ཐུགས་བསམ་པོ་བོར་དགོས་ས་ནོག་ཞུ་ནོག། ད་དེའི་སྟེང་ནས་ད་ཇི་སྐད་གསུངས་པ་ཞུ་ན་དེ་ནི་ག་ཟུག་ང་དང་དགེ་བའི་བཤེས་གཉེན་ནི་བཀའ་ག་ཟུག་ཞིག་གསུང་ང་ཡོད་ནའང་གསུང་ག་ཟུག་ཞིག་གསུང་ང་ཡོད་ནའང་ཆོས་སི་ཉམས་ལེན་ནི་ཚིར་ཀ་ག་ཟུག་ཞིག་བསྟན་ན་ཡོད་ན་ཡང་དེ་བསྟན་མཁན་པོ་ཚང་མ་དེ་ནི་ཀ་ནི་མེད་པ་ང་དང་བཀའ་བཅག་ཅེས་མ་ནི་མེད་དེ་ནོག་ཞུ་ནོག། ད་ང་དང་བཀའ་བཅག་པ་ཞུ་ན་དགེ་བའི་བཤེས་གཉེན་ནི་ག་ཟུག་ཞིག་གསུངས་ཏེ་ཡོད་མེད་དེ་བཀའ་མ་ནི་མ་བརྩིས་པ། འོ་ད་དེ་ནི་ང་དང་དེ་སང་མགོ་ལོག་རྐྱང་རྐྱང་བཅོས་འདུག་ན་དེ་འོ་དེ་ནི་བཀའ་བཅག་བསྟེན་མཁན་འགྱུར་ར་ནོག་བ། འོ་དེ་ཚོ་བ་དེ་ནི་བཀའ་མ་ནི་བཅག་དགོས་ས་མེད་ནོག། མཉམ་པོ་ཁྱེད་དེ་ན་མོས་པ་དང་གུས་པ་དང་དང་བ་བསྐྱེད་པ་ཞུ་ན་མཉམ་པོ་ད་རང་ངི་སེམས་མི་ཐོག་པའི་ཁ་ནས་དེ་ཚོ་བ་དགེ་བའི་བཤེས་གཉེན་པོ་བདེན་པའི་རང་ནམ་མིན་ནང་ངེར་བསྟེན་ནིན་བསམ་མཁན་ནང་། ད་བསྟེན་ཅེས་པའང་བདེན་པའི་རང་ང་དང་ཐུགས་བསམ་པོ་རང་ང་ལམ་བསྟན་ན་མཛད་མཁན་པོ་མ་ནི་ནོར་རེ་མེད་མཁན་ནི་ལམ་ཁོང་ཙོགས་ཤིག་བསྟན་མཁན་སུ་ཡོད་དེ་བསམ་མཁན་ནི་དེ་ཟུག་གི་ང་དང་བསམ་པ་ལགས་སོང་ན་མཉམ་པོ། དེ་བའང་དེ་རིང་ང་དང་མི་ནང་བར་ལ་གུས་པ་ཅོ་ཅེས་ཤིག་པོ་ཙམ་མིན་པ་རང་ངི་སེམས་མི་ཐོག་པའི་ཁ་ནས་གུས་ཞབས་ཡོད་མཁན། དེ་བའང་གཙོ་བོ་དགེ་བའི་བཤེས་གཉེན་ནི་ག་ཟུག་ཅིག་གསུང་བ་མཛད་ད་ཡོད་ནའང་དེ་ན་ནང་བཞིན་ཅིག་གི་ཐོག་ག་འགྲུལ་ལ་ན་དེ་ནི་གསུང་ལ་གུས་པ་ཅོས་ཏེ་ཡིན་ནོག་བ། འོ་དེ་གསུངས་པ་ཙང་དེ་ཚོ་ང་དང་ལུས་ངག་ཡིད་གསུམ་མི་ཐོག་པའི་ཁ་ནས་གུས་པ། དེ་ནང་མཉམ་པོ་ད་རང་གི་སེམས་མི་ཐོག་པའི་ཁ་ནས་ད་ང་དང་དང་བ་སྐྱེ་དགོས་ཤེས་ཅན། དེའང་དེ་ནི་ང་དང་དང་བའི་ནང་ནའང་དེ་ནི་ག་ཟུག་ང་དང་གཙོ་བོ་དང་བའི་དད་པ་ཞུ་མཛད་མཁན་ཙོགས་ལ་དེ་ནི་ང་དང་དད་པ་མ་ལེགས་མོ་ཞིག་ཡོང་དགོས་ས་ཀྱག། འོ་དེ་སོང་པ་ས་ནི་དད་པ་བསྐྱེད་པ་སྟེ། ད་དད་པ་ཐོག་ནས་ང་དང་དགེ་བའི་བཤེས་གཉེན་བསྟེན་དགོས་སོ་ནོག། དཔེར་ན་ད་དེ་ཙོགས་པོ་ང་དང་མོས་པ་དང་གུས་པ་དང་དད་པ་ཚང་ཀའི་ཐོག་ནས་དགེ་བའི་བཤེས་གཉེན་སུས་བསྟེན་ན་མཛད་ཀྱག་ཞུ་ན་ང་དང་པཎ་ཆེན་ནཱ་རོ་པས་དེ་ནི་དགེ་བའི་བཤེས་གཉེན་ཁ་བོ་ཁྱེར་ཏེ་ན། ཏེ་ལོ་པ་ག་ཟུག་ཞིག་བསྟེན་ན་མཛད་མཁན། འོ་དེ་ནང་བཞིན་གྱི་དེ་ནི་ང་དང་བསྟེན་དགོས་ས་ནོག་ཞུ་ནོག། ད་དེ་ན་གཙོ་བོ་དེ་ནི་ང་དང་བླ་མ་མར་པ་དེ་ནི་ག་ཟུག་རྗེ་བཙུན་མི་ལ་རས་པའི་ག་ཟུག་ཞིག་བསྟེན་ཏེ་ཉམས་ལེན་མཛད་དད་མེད་དེ་ཙོགས་ཤིག། དེའི་སྟེང་ནས་ང་དང་དེ་ནི་མཉམ་མེད་སྒམ་པོ་པའི་རྗེ་བཙུན་མི་ལ་རས་པ་ག་ཟུག་ག་བསྟེན་ཏེ་དེ་ནི་ང་དང་ཉམས་ལེན་ཅོ་རུག་མི་རུག། དེའི་རྣམ་ཐར་ཀུན་ནང་མཇལ་ཏེ་ད་དེ་ན་ནང་དེ་ཞག་སྔོན་མ་དེ་ནི་སྒམ་པོ་པའི་རྣམ་ཐར་སྐོར་པོ་མང་ཉུང་ཞིག་ཞུས་ཏེ་ཡོད། དེ་ནི་དེ་བོ་ལ་ཡང་བསྐྱར་གསན་ན་མཛད་དེ་དེ་ནི་ག་ཟུག་བླ་མ་མི་ལ་རས་པ་ག་ཟུག་ཞིག་ག་ང་དང་བསྟེན་ན་མཛད་དེ་རག་ཧ་ལ་ལེ། ཁོང་བའི་དེ་བའི་དུས་ལ་དེ་ནི་ང་དང་དད་པ་དག་སྣང་ག་ཟུག་ཞིག་མཛད་དེ་རག། མོས་པ་དང་གུས་པ་ག་ཟུག་ཞིག་མཛད་དེ་རག། དེ་ནི་ནགས་བར་དོ་ཙམ་ཞིག་ཁུར་ར་མཛད་དེ་རག། དེ་ཙོགས་དེ་ནི་ང་དང་དཀའ་ངལ་བར་དོ་ཚང་མ་འོ་བརྒྱལ་ཆེན་མོ་ཞིག་བསྣམས་ཏེ་ཆོས་དགེ་བ་ག་ཟུག་ཞིག་ག་སྒྲུབ་པ་མཛད་དེ་རག། དེ་བོ་ལ་ཐུགས་བསམ་སལ་ཏེ་འོ་ད་དེ་ན་ནང་བཞིན་ཅིག་ད་ང་དང་ཚང་མའི་ཚང་ཙམ་ཉན་མཁན་བསྟེན་ཅེས་སི་ཕི་ཡ་ཐུགས་བརྩོན་མཛད་དགོས་ཤེས་ཡིན་ཀྱག། འོ་དེ་སྐྱོད་པ་སང་ད་གཙོ་བོ་ཡིན་ན་དེ་ནི་པཎ་ཆེན་ནཱ་རོ་པའི་དེ་ནི་དགེ་བའི་བཤེས་གཉེན་མ་མང་པོ་ཞིག་དེ་ནི་ང་དང་བསྟེན་ན་མཛད་མཁན་དེ་ནང་བཞིན་ཅིག་ང་དང་ཚང་མ་བསྟེན་ཅེས་སི་ད་དཔེ་དེ་སྣ་ཚོགས་ཤིག་བསྟེན་དགོས་ས་ནོག་ཟེར་ཏེ་གསུང་བ་མཛད་དེ་ནོག་ཀྱག། ད་དེ་སྟེང་ནས་རྒྱལ་བའི་ཡུམ་ལས་ཀྱང་ད་སངས་རྒྱས་སི་ཡུམ་མི་ནང་ང་ཅི་གསུང་བ་མཛད་དེ་འདུག་ཞུ་ན། དེ་ནི་ཁྱོད་ཀྱིས་དགེ་བའི་བཤེས་གཉེན་ལ་ནན་ཏན་དུ་གུས་པ་བསྐྱེད་པར་བྱའོ། ཕངས་པར་བྱའོ། རབ་ཏུ་དང་བར་བྱའོ་ཞེས་གསུངས་སོ། འོ་དེ་གསུངས་པ་ས་ནི་ད་ང་དང་ཡིན་གཙོ་བོ་ཅི་ཞུ་ཆོག་ག་རེ། རང་དེ་ནི་ག་ཟུག་དགེ་བའི་བཤེས་གཉེན་བསྟེན་ན་ན་མཉམ་པོ་མ་ནན་ཏན་ནི་ཚུལ་ལ་རང་གི་གུས་པ་མ་ནི་ན་མཉམ་པོ་ད་ད་རིང་ང་ལ་ཞུ་མཁན་ཙོགས་དེ་ནི་དེ་ཙོགས་དེ་ནི་ང་དང་དགེ་བའི་བཤེས་གཉེན་པོ་མ་ནི་རང་པད་མ་ནི་ད་ཅི་ཞུ་ཆོག་ག་རེ། སེམས་མི་ནང་ནས་བདེན་པའི་རང་དད་པ་ནང་དག་སྣང་ནང་འབྲེལ་ཡོད་མཁན་ཅིག་གི་ཚུལ་ལ་བསྟེན་དགོས་ས་ནོག། ཕངས་པ་མ་ནི་མེད་མཁན་ཅིག་ག། དེ་སོང་པ་སང་ནི་ད་གལ་ཏེ་སྐ་དེ་ནི་ང་དང་དགེ་བའི་བཤེས་གཉེན་རི་ག་བར་རི་ག་མ་མཇལ་ལ་ཙོགས། བར་རི་ག་ང་དང་དགེ་བའི་བཤེས་གཉེན་ལ་དེ་ནི་ང་དང་གསུང་ཆོས་པོ་ཞུ་བ་མ་ཀའོ་ང་དང་ཞུ་ཅེས་སི་སྐབས་ཤིག་ཐོབ་བ་མེད་ན་དེ་ནི་དེ་ཞག་པོ་དེ་ནི་རང་དགེ་བའི་བཤེས་གཉེན་པོ་ལ་མ་ཕངས་པ་ཆེན་མོ་ཚོར་དགོས་ས་ནོག་ཞུ་ཀྱག། ད་ཧ་ལ་ལེ། རང་སེམས་མི་ཐོག་པའི་ཀ་ནི་མ་ཕངས་པ་ཆེན་མོ་ཚོར། དེ་རིང་ཡིན་ན་ད་ང་མ་ཕངས་པ་ཆེན་མོ་ཚོར། དེ་གཙོ་བོ་གསུང་ཆོས་ཟབ་མོ་བོ་ང་མ་ཐོབ། དེ་རིང་ཡིན་ན་དེ་ནི་ང་མ་ཕངས་པ་ཆེན་མོ་ཚོར། ཨི་ཙམ་མེད་དེ་ནི་ང་དང་ནགས་བར་དོ་མང་པོ་ཞིག་ཁུར་ཏེ་རང་དགེ་བའི་བཤེས་གཉེན་དད་པ་ཅོ་ས་བོ་མཇལ་ཡིན་བསམ་པ་ཡིན་ནའང་དེ་ནི་ང་མཇལ་ཅེས་མ་སོང་ཟེར་ར་ཙོགས་སོ། འོ་དེ་ཙོགས་སོ་དེ་ནི་ང་དང་རང་སེམས་མི་ནང་ནས་ཀའོ་དགེ་བའི་བཤེས་གཉེན་ནང་འབྲེལ་ཡོད་མཁན་ནི་ལམ་བཟང་པོ་བསྟེན་ཅེས་པོ་ལ་འགག་སྐྱིལ་ཡོང་ན་མཉམ་པོ་རང་ན་རང་ཕངས་པ་ཚོར་དགོས་ཤེས་ཅན་ཡིན་ཀྱག། རབ་ཏུ་དང་བར་བྱའོ། དེའང་དེ་ནི་ང་དང་མི་ནང་བར་ལ་ཅོ་ཟོ་མ་ནི་མེན་པ། གཙོ་བོ་རང་སེམས་མི་ཐོག་པའི་ཁ་ནས་བདེན་པའི་རང་མ་ནི་དང་བ་ནང་གུས་པ་ཡོད་མཁན་ནི་ཐོག་པའི་ཁ་ནས་སེམས་ཚོར་ཅིག་ནང་མཉམ་པོ་ཡོང་དགོས་ས་ནོག། ཞེས་གསུངས་སོ། གཞན་ཡང་དགེ་བའི་བཤེས་གཉེན་ནི་བཤེས་གཉེན་གྱི་ཐབས་མཁས་པའི་གི་སྤྱོད་པ་ལ་ཡང་ལོག་པར་རྟོག་པ་སྤོང་ཞིང་། ལྷག་པར་དུ་ཡང་གུས་པ་བསྐྱེད་པ་སྟེ། དཔེར་ན་རྒྱལ་པོ་མེ་ཡི་རྣམ་ཐར་བཞིན་ནོ་ཟེར་ཏེ་གསུང་བ་མཛད་དེ་འདུག་པ། གསུངས་པ་ས་ནི་ད་ང་དང་དགེ་བའི་བཤེས་གཉེན་གུན་ནི་ཐབས་མཁས་པའི་སྤྱོད་པའི་ཐོག་བར་བར་རི་ག་ཡང་ང་དང་ཨིན་ན་ཟུ་བ་ང་དང་མཐོང་བཟོ་ཨ་ཁེ་དེ་ན་དེ་ཙམ་མཛེས་པོ་མེད་མཁན་ཅིག་ཡིན་ནའང་ཨིན་ཅེས་པོ་ཁོང་ཨ་དེ་ནི་མ་ནི་ཐབས་ལམ་བདེ་མོ་ཞིག་གི་ཐོག་ནས་ཁྲིད་ད་མཛད་མཁན་ཡིན་མཁན་དེ་ཚོ་འང་ཡོང་ང་ནོག་པ། འོ་དེ་ཚོ་ཡོང་ན་མཉམ་པོ་ད་ང་དང་ཡང་རང་སེམས་མི་ནང་ནས་རྣམ་རྟོག་ནང་ལོག་རྟོག་ཐེ་ཚོམ་སོང་ས་ད་དེ་ཟུག་མ་ནི་ཅོ་དགོས་ཤེས་མེད་ཀྱག་ཞུ་ནོག། ད་དེ་ཚང་མ་སྤངས་ཏེ། འོ་ད་དེ་ནི་ང་དང་དམིགས་བསལ་ལས་ད་རུང་ང་དང་གུས་པ་རྒྱལ་ལ་ཞིག་སྐྱེ་དགོས་ས་ནོག། ཅི་ཡ་ཞུ་ན། འོ་བདེན་པའི་ཐབས་ལ་མཁས་པའི་བླ་མ་སྤྱོད་པ་ཅན་ཨི་ཙམ་མ་ནི་ཁོང་ངི་མཛད་པ་དང་ཨི་ཟུག་ལྟ་ན་མཛད་དེ་ནོག་ཧ་ལ་བསམ་མཁན་ནི་རང་སེམས་མི་ནང་ནས་དེ་ཟུག་ཐུགས་བསམ་སལ་དགོས་ས་ནོག། དཔེར་ན་དེ་ནི་ང་དང་རྒྱལ་པོ་མེ་ཞུ་མཁན་པའི་དེ་ནི་རྣམ་ཐར་རི་ནང་མ་གསལ་པོ་ཡོད་དེ་ནོག། དེ་ན་ནང་བཞིན་ཅིག་ཡིན་ནོག་ཟེར་ཏེ་གསུང་བ་མཛད་དེ་འདུག་པ། སྐྱོད་པ་སང་། ད་ཡི་བའི་ནང་ང་གཙོ་བོ་དེ་ནི་ང་དང་ཐབས་མཁས་པའི་སྤྱོད་པ་མ་སྣ་མིན་སྣ་ཚོགས་ལྟ་ན་མཛད་མཁན་ནི་སྐོར་བོ་ཡོང་བ་ཀྱག་ཞུ། ད་དེ་ཚགས་པ་དེ་ནི་ང་དང་དགེ་བའི་བཤེས་གཉེན་བསྟེན་སྟངས་པོ་ལ་ ད་ང་ཏང་བཀུར་སྟི་དང་རིམ་གྲོ་ག་ཟུག་གི་ཐོག་པའི་ཁ་ནས་བསྟེན་ན་དགོས་ཤེས་ནང་མོས་པ་དང་གུས་པ་ག་ཟུག་ཞིག་གི་ཐོག་ནས་བསྟེན་དགོས་ཤེས་ཞུ་ཁན་ནི་ནང་གཉིས་པོ་ཞུ་ཚར་ཏེ་ད་ནང་གསུམ་པའོ་ད་ང་ཏང་སྒྲུབ་པ་དང་ནན་ཏན་གྱི་སྒོ་ནས་ཇི་ལྟར་བསྟེན་པ་ཞུ་ཁན་པོ་ཡིན་ནོག། འོ་ད་དེ་བོ་ལ་དེ་ནི་སྒྲུབ་པ་དང་ནན་ཏན་གྱི་སྒོ་ནས་དགེ་བའི་བཤེས་གཉེན་བསྟེན་པ། སྒྲུབ་པ་དང་ནན་ཏན་གྱི་སྒོ་ནས་ཇི་ལྟར་བསྟེན་པ་ནི། ད་ག་ཟུག་ཞིག་ཡིན་ནོག་ཞུ་ན། དགེ་བའི་བཤེས་གཉེན་དེ་ཡི་ཆོས་ལ་ཐོས་པ་དང་བསམ་པ་དང་སྒོམ་པ་གསུམ་གྱི་སྒོ་ནས་སྒྲུབ་པ་དང་ནན་ཏན་དུ་བྱེད་པ་སྟེ། དགེ་བའི་བཤེས་གཉེན་མཆོག་ཏུ་མཉེས་པར་འདིས་འགྱུར་བ་ཡིན་ནོ། ད་གསུངས་པ་སང་ཡུ་མ་ཁག་ཆེན་མོ་རྒྱག་ཙམ་ཞིག་ང་ཏང་ད་ཅི་ཞུ་ཆོག་ག་རེ། ད་རིང་ང་ལ་དགེ་བའི་བཤེས་གཉེན་བསྟེན་སྟངས་རིམ་པ་གཉིས་ཀའང་མ་ཁག་ཆེན་མོ་རྒྱག་པ་དེ་བས་སང་ཁག་ཆེ་རིག་པོ་ཡིན་ན་བོ་ཡིན་ནོག་བ། ཅི་ཡ་ཞུ་ན་དེ་ནི་ང་ཏང་སྒྲུབ་པ་དང་ནན་ཏན་ཞུ་ན་མཉམ་པོ་ད་ཆོས་སྒྲུབ་པ་ཉམས་ལེན་ཅོ་ཅེས་སི་ཚིར་ཁ་འོ་ན་ཁ་ཡོང་ཅེས་པོ་ཧ་ལས་ཤེས་སི་མ་ཁག་ཆེན་མོ་ཡིན་ཁན་ཅིག་ག་བསམ་པ་སར་དགོས་ས་ནོག། ད་དེ་བོའང་ག་ཟུག་ཞིག་ཡིན་ནོག་ཞུ་ན་དགེ་བའི་བཤེས་གཉེན་དེ་ཡི་ཆོས་ལ་ཐོས་པ་དང་མ་ཁག་ཆེན་མོ་ཡིན་ནོག་བ། བདེན་པའི་རང་ཚང་མའི་སང་ང་ལ་ང་ཏང་ཆོས་པོ་ལ་ཐོས་པ་མཛད་དགོས་ས་ནོག། སློབ་སྦྱོང་མཛད་དགོས་ས་ནོག་ཞུ་ནོག། དོན་དག་གཙོ་བོ་ཅི་ཡིན་ན་མེད་ན་དཔེ་ཆ་བོ་མགོ་མ་ཞུ་དགོས་ས་ནོག། དེ་སྟེང་ནས་ཉམས་ལེན་ནི་ཚིར་ཁ་བོ་མཁྱེན་ན་ནོག། དེ་སྟེང་ནས་དེ་ནི་ང་ཏང་ཉམས་ལེན་ཅོ་དགོས་ས་ནོག་ཟེར་ཏེ་གསུང་བ་ནོག། གསུངས་པ་དགེ་བའི་བཤེས་གཉེན་དེ་ཡི་ཆོས་ཐོས་པ་དང་བསམ་པ་དང་། ད་ང་ཏང་དཔེ་ཆ་བོ་ཞུས་ཏེ་གཅིག་པུ་ཞིག་གི་དེ་ནི་ང་ཏང་ཕངས་མ་ནས་མ་བཏང་པ། དཔེར་ན་ང་ཏང་རྣ་བར་མི་སྙན་ཁ་སྦུབ་ལྟ་བུའི་སྐྱོན་གསུང་བ་མཛད་དེ་འདུག་བ། ནམ་ཆོག་གལ་ཏེ་མ་ནས་སྙན་མ་ནས་སྣང་བ་མ་ནས་མ་བཏང་བོར་ན་སྣོད་ཁ་སྦུབ་པ་བོར་ཏེ་ཁ་ཐོག་ནས་ཆུ་བཏང་ཁན་ཙོགས་ཤིག་ཡིན་ནོག། ཡིད་ལ་མི་འཛིན་ཞབས་རྡོལ་ལྟ་བུའི་སྐྱོན་གསུང་བ་མཛད་དེ་དེ་ནི་ང་ཏང་སྣོད་པོ་ཁ་ཏང་བོར་ཏེ་ཡོད་ན་ཡང་འོ་ད་ག་ཟུག་ང་ཏང་སྣོད་པོ་ཆགས་ཏེ་ཡོད་ན་མཐིལ་བཏོན་ཏེ་ཡོད་ན་ཁ་ཐོག་ནས་ཆུ་སེན་ཏེ་ཁ་ཤིག་བླུགས་ན་ཡང་འོ་དེ་བའི་ཆུ་ཁ་ཆེ་མ་ནས་མེད་ནོག། འོ་ན་གཙོ་བོ་ང་ཏང་ནམ་ཆོག་གི་རྒྱལ་ལ་བཅོས་ཏེ་ཉན་ཏེ་ཡོད་ན་ཡང་རང་ངི་སེམས་མི་ཐོག་པའི་ཁ་བདེན་པའི་རང་དྲན་པ་ནང་ཤེས་བཞིན་ནི་དེ་རིང་ག་ཟུག་ང་ཏང་ད་ལག་ལེན་ནི་ཁ་ཁྱོང་ཅེས་ཅན་པོ་ག་ཡིན་མི་ཁྱོང་ཅེས་ཅན་པོ་ག་ཡིན། ང་ལག་ལེན་ནི་ཁ་འགྲིག་ཙམ་ཞིག་འགྲུལ་ཉན་ན་རག་ག་མི་རག་ཟེར་ཏེ་རང་ནང་རང་ངི་དེ་ནི་ག་ཟུག་ང་ཏང་རྒྱུས་བཅོས་ཏེ་རང་ནི་དགོས་ཤེས་ཅན་པོ་ག་ཡིན་མི་དགོས་ཤེས་ཅན་པོ་ག་ཡིན་རང་ངི་རེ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 ་ནི་ཚིར་ཁ་ཉམས་ལེན་ཚང་མ་རང་ངི་ཡིད་དུ་བཅོས་ཏེ་རང་ངི་ལག་ལེན་ནི་མ་བཅོས་ན་འགྲིག་ག་མེད་ཀྱག་ག། སོང་པ་སང་ནས་དེ་ནི་ང་ཏང་དེ་ཙོགས་སེམས་མི་ཐོག་པའི་ཁ་མ་བོར་ན་སྣོད་ག་ཟུག་ཁ་ཏང་ཡོད་ན་ཡང་དེ་བའི་ནང་ཆུ་སྣོད་མཐིལ་བཏོན་ན་ཆུ་མི་ཁད་ཁན་ཙོགས་ཕན་ཐོགས་མ་ནས་མེད་དེན་ཀྱག། དེ་སོང་པ་སང་ད་ཐོས་པ་བཅོས་ཏེ་ཡོད་ཁན་པོ་རང་ངི་བསམ་པའི་ཐོག་པའི་ཁ་ཐུགས་བསམ་སལ་དགོས་ཤེས་པོ་ཡིན་ཀྱག་ཞུ་བསམ་པ། དེའི་སྟེང་ནས་དེ་ནི་ང་ཏང་སྒོམ་པ་གསུམ་གྱི་སྒོ་ནས་སྒྲུབ་པ་གསུང་བ་མཛད་དེ་འདུག་བ། ད་ཐོས་བསམ་སྒོམ་གསུམ་ཡ་མ་བྲལ་བ་ཞུ་ནོག། སྒོམ་ཟེར་ན་དེ་ནི་སྒོམ་པ་མ་ཡིན་གོམས་པ་ཡིན། གོམས་པ་ཀློང་དུ་གྱུར་པ་ཡིན་གསུང་བ་མཛད་དེ་འདུག་བ། གཙོ་བོ་བོ་ཁྱེད་དེ་ན་ང་ཏང་རང་ངི་སེམས་མི་ཐོག་པའི་ཁ་ནས་ཨི་ཉམས་ལེན་ནི་ཚིར་ཁ་འོ་ནས་ཁ་རྒྱལ་ལ་ན་མཉམ་པོ་ཆ་ཐུབ་ཅེས་ཅན་ནི་ཕི་ཡ་གོམས་འདྲིས་ཐེབས་དགོས་ཤེས་པོ་ཁོ་རང་གོམས་པ་ཟེར་ཁན་པོ་སྒོམ་དེ་བོ་ཡིན་ནོག་བ། དེ་མེན་ན་ཡང་ང་ཏང་སྒོམ་ཡིན་ནོག་ཟེར་ཏེ་ད་མེད་ཀ་མེད་གཟུགས་པོ་ཙོག་ཙོག་བོར་ཏེ་ཡོང་དགོས་ཤེས་ཤིག་ཅང་ཡོང་ང་མེད་ཀྱག། ཨིན་ནའང་གཙོ་བོ་གཟུགས་པོ་ཁ་ཏང་ཡོད་ནའང་རང་ངི་སེམས་པོ་དེ་ནི་ང་ཏང་གཟུགས་པོ་དང་འབྲེལ་ཏེ་བོར་མ་ཐུབ་ཁན། རང་ངི་སེམས་པོ་དབུགས་དང་འབྲེལ་ཏེ་བོར་མ་ཐུབ་ཁན། རང་ངི་སེམས་པོ་རང་ངི་ཁོག་པའི་ནང་བོར་ཐུབ་པ་མེད་ན་ད་ཁོ་གཟུགས་པོ་ཁ་ཏང་ཡོད་ནའང་དེ་ཙམ་ཞིག་ཕན་ཐོགས་ཆེ་མེད་དེ་ནོག་བ། སྐྱོད་པ་སང་ནས་གཙོ་བོ་ཁྱེད་དེ་ན་རང་ངི་གཟུགས་པོ་ཁ་ཏང་བོར་ན་དེ་བའི་ནང་ཡོད་ཁན་ནི་རྩ་དྲང་པོ་ནང་རྩ་དྲང་པོ་ཡོད་ན་དེ་ན་ཡོད་ཁན་ནི་རླུང་ཚང་མ་ཁ་ཏང་ཆ་ཐུབ་ཅེ་ན་རླུང་ཁ་ཏང་ཆ་ཐུབ་ན་དེ་ན་ཡོད་ཁན་ནི་སེམས་པོའང་བདེ་མོ་ཞིག་གི་ཚུལ་ལ་གནས་ཐུབ་ཅེ་ཡོད་ཁན་ཡིན་པ་སང་ཁོ་དེ་བའི་ཆ་རྐྱེན་ཅིག་ཡོད་དེ་ནོག། འོ་དེ་ནང་འབྲེལ་ཏེ་གཙོ་བོ་རང་ངི་དེ་ནི་ང་ཏང་སེམས་པོ་བརྟན་པོ་ན་མཉམ་པོ་རང་ངི་སྒོམ་སེ་བོར་ཅེས་དེ་བའི་ཀ་བོ་ཐོས་པའི་དོན་པོ་ཡང་ནས་ཡང་དུ་སྒོམ་པ་ཅོ་ཅེས། འོ་དེ་ནི་དེ་བའི་ང་ཏང་བསམ་པའི་ནང་ཡོད་ཁན་པོ་ཡང་ནས་ཡང་དུ་ང་ཏང་དྲན་གསོ་ཅོས་ཏེ་བོར་ཅེས་པོ་ཡིན་ནོག་བ། ཅི་ཡ་ཞུ་ན་ད་སྒོམ་ཟེར་ཁན་པོ་སྤྱིར་བཏང་ནི་ང་ཏང་ཙམ་ཞིག་ང་ཏང་སྒོམ་མི་ཁ་རྒྱལ་ལ་སླེབས་ཐུབ་པ་མེད་ན་རང་ངི་སེམས་པ་བོ་ཕི་ལོག་ག་མང་ཆེ་རིག་པོ་ཡེངས་ཏེ་ཆ་ནོག་བ། ཕི་ལོག་ག་མང་ཆེ་རིག་པོ་ཡེངས་ཏེ་ཆ་ན་མཉམ་པོ་ཕི་ལོག་གི་ང་ཏང་བཟང་ང་ཟིང་ངེ་ནང་ཕི་ལོག་གི་ད་ང་ཏང་ཅི་ཅོག་བཀྲ་མ་ཤིས་པ་དང་གྲལ་མ་འགྲིག་པ་དང་དེ་ན་མ་ནེ་མ་ཚང་ཁན་དང་མ་འགྲིག་ཁན་དང་ད་མ་ནེ་མ་འགལ་ཁན་མ་མང་པོ་ཞིག་ན་མཉམ་པོ་ཨི་སེམས་པ་བོའང་དེ་ན་མཉམ་པོ་འདྲེས་ཏེ་འདུག་པ་སང་ཁོའི་དེ་ན་མཉམ་པོ་འདྲེས་ན་དེ་ན་ཁོའི་དེ་ན་གནས་སྟངས་ཤིག་ཙོགས་ཤིག་མ་ནེ་ཡང་ཁོའི་རང་སེམས་མི་ནང་ཁོ་སླེབས་ཅེས་ཤིག་མེད་དེ་ནོག་བ། ཙམ་ཉན་ཁན་ཅིག་ང་ཏང་ཕི་ལོག་ག་ཆ་མ་བཅུག་ག་རང་ཙམ་ཉན་ཁན་ན་རང་ཉ་ར་ཅོས་ཏེ་སེམས་པོ་བོར་ར་ཤེས་ས་ན་རང་ངི་དེ་ནི་ང་ཕི་ལོག་ག་དེ་ནི་མ་ནེ་ཆ་མ་བཅུག་ག་སྐྱག་ལང་ཤོར་མ་བཅུག་ག་རང་ངི་ནང་ཁ་འཁོར་ཏེ་ལོག་སྟེ་ཉན་ན་ན་རང་ངི་ནང་ཡོད་ཁན་ནི་སེམས་མི་རང་བཞིན་ལ་ཡོད་ཁན་ནི་བྱང་ཆུབ་པའི་སེམས། སེམས་མི་རང་བཞིན་ལ་ཡོད་ཁན་ནི་སྟོང་ཉིད་དེ་ལྟ་བ། སེམས་མི་རང་བཞིན་ལ་ཡོད་ཁན་ནི་བྱམས་པ་དང་སྙིང་རྗེ་ཟེར་ར་ཙོགས་ཀུན་ཁོའི་རང་བཞིན་ནི་ཡོན་ཏན་ན་མཉམ་པོ་ཁོ་ཉིན་མོ་ན་མཉམ་པོ་འགྱུར་ཐུབ་པ་སང་དེ་བའི་ཉིན་མོ་ན་མཉམ་པོ་ལུས་ཁན་བེ་ཅེས་སེ་དེ་བའི་དེ་ནི་ང་ཏང་ཡོན་ཏན་ཅིག་རང་བཞིན་ནི་ཁོ་ཡོང་ཅེས་ཡོད་དེ་ནོག་བ། འོ་དེ་སོང་པ་སང་ད་སྒོམ་ཟེར་མཁན་པོ་གཙོ་བོ་ན་གོམས་འདྲིས་ཀྱི་རུ་བ་ཤེས་པོ་མ་ཁག་ཆེན་མོ་ཡིན་ཀྱག། དེ་བོའི་སྐོར་ལ་ཐུགས་བསམ་སལ་ཞུས་ཏེ་ནོག། ད་སྒོམ་པ་གསུམ་གྱི་སྒོ་ནས་སྒྲུབ་པ། སྒྲུབ་པ་ཞུ་ན་མཉམ་པོ་དེ་ནི་དག་སའི་དུས་པོ་གོ་དགོས་སོ། གཙོ་བོ་ཁྱེད་དེ་ན་ད་དག་ས་རང་ང་དང་དེ་བོའི་ཐོག་པའི་ཁ་འགྲུལ་དགོས་ས་ནོག་ཞུ་མཁན་པོ་ཡིན་ནོག། སྒྲུབ་པ་དང་། ནན་ཏན་དུ་བྱས་ཏེ་དེ་བོའང་ཁྱེད་དེ་ན་ད་མ་ནི་མི་ཁ་ཅིག་གིས་ཟེར་ད་ར་མདང་སྔན་མ་དེ་ཟུག་ཞིག་བཤད་ད་རག། དེ་སོང་པ་སང་ཁག་ཅན་མོ་ཡིན་ཅེ་འདུག་ཟེར་མཁན་ཅིག་ནང་ཁོང་དེ་ཙོགས་ཅོ་རུག་པ་ངའང་དེ་ཙོགས་ཅོ་ཡིན་ཟེར་མཁན་ནི་ལད་མོ་ཅོ་ཅེས་སི་སྤེ་ར་ཞིག་མ་ནི་མེན་པ། དེ་བོ་རང་རང་སོ་སོ་ང་དང་ཐོས་པའི་ཤེས་རབ་བསམ་པའི་ཤེས་རབ་སྒོམ་པའི་ཤེས་རབ་པའི་ཐོག་ནས་རང་ང་དེ་ནི་ཁ་ཟུག་བསམ་པ་འཁོར་ཏེ་རང་ང་ཧ་གོ་རེ་རང་ང་རྒྱུས་སོང་སྟེ་རང་ང་དེ་ནི་ང་དང་དོན་རྟོགས་ཏེ་རང་ངི་གནས་སྟངས་པོ་དེ་ནི་ང་དང་ཅི་ཚང་མ་རྒྱུས་སོང་པའི་སྟེང་ནས་ད་ནན་ཏན་ཅོ་དགོས་ཤེས་ཁག་ཆེན་མོ་ཡིན་ནོག། ནན་ཏན་བྱས་ཏེ་དགེ་བའི་བཤེས་གཉེན་མཆོག་ཏུ་མཉེས་པ་འདིས་འགྱུར་ཐུབ་པ་ཡིན། ད་དགེ་བའི་བཤེས་གཉེན་པོ་ཁྱེད་དེ་ན་ད་བདེན་པའི་རང་ང་དང་མཆོག་ཏུ་གྱུར་ཏེ་ཡོད་མཁན་ནི་དགེ་བའི་བཤེས་གཉེན་དེ་ཙོགས་ཀྱི་རང་དགེ་བའི་བཤེས་གཉེན་གུན་ནང་ཐོས་པ་ཡོད་མཁན་བསམ་པ་ཡོད་མཁན་སྒོམ་པ་ཡོད་མཁན་ཐོས་བསམ་སྒོམ་གསུམ་ཡ་མ་བྲལ་བ་ཞུ་ནོག། དོན་དག་པོ་ཁྱེད་དེ་ན་སོ་སོར་མ་སོང་བ་ཞུ་ནོག། ཐོས་པ་གཅིག་པུ་ཞིག་གིས་ཀྱང་སྐྱོན་གྱི་ན་མི་ཚེ་དེ་ནི་སྒོམ་པ་ནང་ག་བོ་ང་དང་བསམ་པ་མེད་ན་འགྲིག་ག་མེད་ཀྱག། མི་ཚེ་ནང་གོ་དེ་ནི་ང་དང་བསམ་པ་ནང་སྒོམ་པ་རྐྱང་པ་ཞིག་གིས་དེ་ནི་ང་དང་ཐོས་པ་མེད་མཁན་ཅིག་ཡང་འགྲིག་ག་མེད་ཀྱག་ཧ། མི་ཚེ་ནང་གོ་དེ་ནི་ང་དང་གཙོ་བོ་ཁྱེད་དེ་ན་ཐོས་བསམ་སྒོམ་གསུམ་རིམ་པ་བཅོས་ཏེ་དང་པོ་དེ་ནི་ང་དང་ཐོས་པ་བཅོས་ཏེ་ནི་བར་དུ་བསམ་པ་བཅོས་ཏེ་དེ་ནི་སྒོམ་པའི་ཉམས་སུ་བླང་། འོ་དེ་བོ་ཁྱེད་དེ་ན་མ་ཁག་ཆེན་མོ་ཀྱག། ད་དེ་ཙོགས་ཤིག་མཛད་ཐུབ་ན་དེ་ནི་དགེ་བའི་བཤེས་གཉེན་པོ་ཡིན་ན་ཐུགས་མཉེས་པོ་འགྱུར་ཐུབ་པ་ནོག། དེ་ལ་བརྟེན་ཏེ་དེ་ནི་ང་དང་ཅི་ཆ་ཐུབ་ཅེས་ཀྱག་ཞུ་ན་ད་དེ་ཙོགས་ཀྱི་དེ་ནི་ང་དང་ད་རིམ་པ་ཞིག་གི་ཁ་ནས་ད་རང་ཡང་དེ་ནི་མ་རྒྱལ་ལ་ཆ་ཐུབ་པ་ནོག། དེ་བོ་དེ་ནི་རབ་སྒྲུབ་པའི་མཆོད་པ་ཟེར་མཁན་པོ་དེ་བོ་ཡིན་ནོག། འོ་ད་དེ་སོང་པ་སང་དགེ་བའི་བཤེས་གཉེན་ལ་མཆོད་པ་ཚང་མའི་སང་རྒྱལ་ཤོས་པོ་དེ་ནི་དགེ་བའི་བསྟེན་སྟངས་པོ་དེ་བོ་ཡིན་ནོག་ཞུ་ནོག། ད་དགེ་བའི་བཤེས་གཉེན་བསྟེན་ཚུལ་པོ་དེ་བོ་ཡིན་ནོག། དགེ་བའི་བཤེས་གཉེན་ནི་ག་ཟུག་ཞིག་གསུངས་སོང་ན་དེ་བོ་ང་དང་བཀའ་ནང་བཞིན་བརྩིས་ཏེ་དེ་བོ་ལ་ཉམས་ལེན་ནི་ཁ་ཁྱོང་ཅེས་ཐོས་བསམ་སྒོམ་གསུམ་ཡ་མ་བྲལ་བ་ཅོ་ཅེས་པོ་རང་ཚང་མའི་སང་རྒྱལ་ཤོས་ཡིན་ནོག་གསུངས་ནོག། སོང་པ་སང་དག་ས་ང་དང་ད་རིང་ང་ལ་ཞུ་མཁན་གཙོ་བོ་ད་ང་དང་ཅི་ཆོག་ག་རེ། བཀུར་སྟི་དང་རིམ་གྲོའི་ཐོག་ནས་དགེ་བའི་བཤེས་གཉེན་བསྟེན་དགོས་ས་ཀྱག། དེ་ན་གཙོ་བོ་དེ་རིང་ང་དང་མོས་པ་དང་གུས་པའི་ཐོག་ནས་དགེ་བའི་བཤེས་གཉེན་བསྟེན་དགོས་ས་ཀྱག་པ། དེ་ནང་ཁག་ཆེ་ཤོས་པོ་སྒྲུབ་པ་དང་ནན་ཏན་གྱི་སྒོ་ནས་དགེ་བའི་བཤེས་གཉེན་བསྟེན་དགོས་ཤེས་པོ་མ་ཁག་ཆེན་མོ་ཡིན་ཡ། འོ་དེ་སོང་པ་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པས་ནོར་ཟང་ཟིང་གི་འབུལ་བ་བདག་ལ་མེད། ཕ་བླ་མའི་ཞབས་ཏོག་སྒྲུབ་པས་འཇལ་ཟེར་ཏེ་གསུངས་པ་ཟེར་ཏེ་འདུག། སོང་པ་སང་ང་དེ་ནི་བདེན་པའི་བླ་མ་མར་པ་ཕུལ་ཆེ་ཆ་ནས་ད་ང་དང་ཅི་ཆོག་ག་རེ་ཅ་ལག་དེ་ནི་ང་དང་རྩ་ཆེན་པོ་རིན་པོ་ཆེའི་རིགས། དེ་ནི་ང་དང་ཅི་ཆོག་ག་རེ་ད་རྒྱུ་ནོར་དཔལ་འབྱོར་དེ་ཟུག་ཆེན་མོ་ཅང་གང་མེད། ཡིན་ནའང་ངའི་ཕུལ་ཆེ་ཆེན་པོ་ཅི་ཡིན་ཞུ་ན་དེ་ནི་བླ་མ་མར་པས་དེ་ནི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་པོ་ངའི་ཉམས་ལེན་ཅོ་ཅེས་པོ་རང་དེ་ན་བོ་རང་ཡིན་ཟེར་ཏེ་གསུངས་འདུག་བ། འོ་དེ་གསུངས་པ་དེ་ནི་བླ་མ་མར་པས་དེ་ནི་ཀ་བོ་ཁྱེད་དེ་ནི་མི་ལ་རས་པས་ཧ་ལས་ཤེས་ཟེར་ད་ང་དང་ཞུ་ཡ་མ་ནི་ཤེས་ས་ཁོ་རང་མི་ཉན་ཅེས་ཟེར་དེ་ཟུག་གི་དད་པ་ནང་དག་སྣང་ཅན་བླ་མ་ཡོད་དེ་ནོ་བ། དེ་སོང་པ་སང་བར་ཁ་ལ་དེ་ནི་ང་དང་མི་ལ་རས་པས་དེ་ནི་ག་ཟུག་བླ་མ་མར་པས་ཅི་གསུང་བཀའ་བཞིན་སྒྲུབ་མཁན་ནི་ཐུགས་བརྩོན་ནང་ཁོང་ངི་དེ་ནི་ག་ཟུག་ཨི་ཙམ་གདོང་ལེན་ཅོ་མཁན་ནང་ཚང་མ་དེ་ནི་ཀ་བོ་གཟིགས་ཏེ་ཀ་བོ་དེ་ནི་མི་ལ་རས་པ་དེ་ནི་ཀ་བོ་དེ་གནས་སྟངས་ཚང་མ་མཁྱེན་ཏེ་ནང་དེ་ནི་བླ་མ་མར་པ་ཁོང་རང་ཤུ་མ་ནོག་ཟེར་ཏེ་དེ་ཚོ་ད་ང་དང་རྣམ་ཐར་བ་ན་ཡོང་འདུག། འོ་དེ་སོང་པ་དེ་ནང་བཞིན་ཅིག་གི་ད་བླ་མ་དད་པ་ནང་དག་སྣང་ནང་འབྲེལ་ཏེ་དེ་ཚོ་ཉམས་ལེན་ཅོ་ཀྱག་ཞུ། སོང་པ་སང་ཉམས་ལེན་ནི་ནང་ནས་རྒྱལ་ཤོས་པོ་དེ་ནི་ང་དང་རབ་སྒྲུབ་པའི་མཆོད་པ་བོ་ཡིན་ནོག། འོ་དེ་བོ་མ་ནི་ཁག་ཆེ་ཤོས་ནང་དེ་ནི་བླ་མ་བསྟེན་ནས་མཚམས་ན་ཡང་བླ་མའི་ཅི་གསུང་བཀའ་བཞིན་སྒྲུབ་སྟེ་ཉམས་ལེན་ཅོ་ཅེས་ཐོས་བསམ་སྒོམ་གསུམ་ཡ་མ་བྲལ་བ། ཡ་མ་བྲལ་བ་ཞུ་ན་སོ་སོ་ནས་མ་སོང་མཁན་ཅོ་ནོག། ཐོས་པ་རྐྱང་པ་གཅིག་པོ་ཞིག་ཅོ་འདུག། དཔེ་ཆ་གཅིག་པོ་ཞིག་མཁས་པ་སོང་སེ་འདུག་མཁན་ཉམས་ལེན་མ་ནི་མེད་མཁན་མེན་པ། ད་ང་དང་དཔེ་ཆའི་སྐོར་ལ་བསམ་པ་རྐྱང་རྐྱང་བཏང་ས་འདུག་ཟེར་ཡང་མ་ནི་ཅོ་ཅོ་ག་རེ་ཐོས་པ་མ་ནི་མེད་མཁན་ཅིག་མ་ནི་ཧ་གོ་ལ་མ་གོ་ལ་དེ་ཟུག་བསམ་བློ་ཅིག་ཅང་མེན་པ། ཡང་དཔེ་ཆ་ཐོས་པ་ན་བསམ་པ་ཅང་གང་མེད་ད་སྒོམ་པ་ཅོ་ཟེར་ཏེ་དེ་ནི་ང་དང་སྒོམ་མེད་རྐྱང་པ་ཞིག་གི་ཁ་སོང་དེའང་མ་ཡིན་མཁན་ནི་དེ་ནི་ཐོས་བསམ་སྒོམ་གསུམ་ཡ་མ་བྲལ་བ་ཅོ་ན་ཚང་མ་མཉམ་པོ་ཚང་སྟེ་ཡོད་མཁན་པོ་ཡིན་ནོག། འོ་དེ་ཚོ་བ་ལམ་ཁ་ཅིག་ནི་ང་དང་ཆ་དགོས་ཤེས་པོ་མ་ཁག་ཆེན་མོ་རྒྱག་སོང་པ་སང་དེ་ལྟར་ཡང་མདོ་སྡེ་རྒྱན་ལས། བསྟན་པ་ཇི་སྐད་བསྟན་པ་སྒྲུབ་པ་དེས། དེ་ཡི་སེམས་ནི་ཡང་དག་མགུ་བར་བྱེད། ཅེས་གསུངས་སོ། སོང་པ་སང་ད་ང་དང་སངས་རྒྱས་སི་བསྟན་པ་ཞུ་མཁན་པོ་ད་བདེན་པའི་རང་ང་དང་ག་ཟུག་ཞིག་གི་ནང་གོ་དགོས་ཤེས་ཀྱང་ཞུ་ན་ད་གཙོ་བོ་ཁྱེད་དེ་ན་ད་ཐོས་བསམ་སྒོམ་གསུམ་ནང་དེ་ཚང་མ་དེ་ནི་སྒོམ་སྒྲུབ་པ་ཉམས་ལེན་དེ་ནི་དེ་བའི་ཁ་ནས་དེ་ནི་ང་དང་ད་རང་ཡི་དེ་ཀ་སེམས་མི་ཐོག་པའི་ཁ་ན་དེ་ནི་འགྱུར་བྱ་སླེབས་ཐུབ་ཅེས་ཅན་ནང་དེ་ཚང་མ་དེ་ནི་བླ་མ་དགེ་བའི་བཤེས་གཉེན་ལ་བརྟེན་ཏེ་ཁོང་གིས་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་ལ་བརྟེན་ཏེ་དེ་ནི་དེ་བའང་མཉམ་པོ་མཉམ་པོ་རང་ཡི་དད་པ་ནང་དག་སྣང་ནང་འབྲེལ་ཏེ་དེ་སོགས་ཡོང་པ་སང་འོ་ད་དེ་བའི་ཁ་ནས་དེ་ནི་མ་ཁག་ཆེན་མོ་ཡིན་རྒྱག་ཟེར་ཏེ་གསུང་བ་མཛད་དེ་ཅི་འདུག་བ། ད་དེ་སྟེང་ནས་དགེ་བའི་བཤེས་གཉེན་ཀུན་ན་སངས་རྒྱས་ཐོབ་པར་འགྱུར་ཏེ། ད་དཔལ་འབྱུང་གི་རྣམ་ཐར་ལས་ཀྱང་དགེ་བའི་བཤེས་གཉེན་མགུ་བར་བྱས་ན་སངས་རྒྱས་ཐམས་ཅད་ཀྱི་བྱང་ཆུབ་ཐོབ་བོ་ཞེས་གསུངས་སོ། ད་དགའ་བ་དང་མགུ་བ་ཞུ་མཁན་པོ་ཡིན་ནོ། ད་དེ་ཙོགས་དེ་ནི་དགེ་བའི་བཤེས་གཉེན་ཐུགས་ཐད་པོ་ན་དེ་ཟུག་སྐྱོད་ཐུབ་ན་འོ་ད་དེ་ནི་ང་དང་བདེན་པའི་རང་སངས་རྒྱས་ཟེར་མཁན་པོ་མ་ཐོབ་ཐུབ་ཅེས་མི་ཐུབ་ཅེས་ཤིག་མ་ནི་མེད་དེ་ནོ། ཅི་ཡ་ཞུ་ན་ད་དེ་རིང་ནང་བཞིན་ནོ། རང་ངི་དེ་ནི་ཐོས་བསམ་སྒོམ་གསུམ་ཡ་མ་བྲལ་བ་ཞིག་གི་སྤྱོད་ཐུབ་པས་ན་རང་ངི་སེམས་མི་རང་བཞིན་ལ་ཡོད་མཁན་ནི་རང་ཆས་སུ་ལ་ཡོད་མཁན་ནི་མ་གོ་མ་གོ་མ་ནི་ང་དང་སུ་ཞིག་གི་ཀ་བོ་ཁྱེར་ཏེ་ན་བཏང་སྟེ་མེན། ང་དང་རང་ངི་སེམས་མི་རང་བཞིན་ལ་ཡོད་དེ་ཙོགས་རང་བཞིན་ནི་སངས་རྒྱས་པོ་ཁྱེར་ཏེ་ན་གསལ་པོ་འགྱུར་ཐུབ་པ་ནོ་བ། འོ་དེ་སོང་པ་སང་དེ་ནི་ང་དང་དགེ་བའི་བཤེས་གཉེན་མགུ་བར་བྱས་ན་སངས་རྒྱས་ཐམས་ཅད་ཀྱི་བྱང་ཆུབ་ཐོབ་བོ། ད་སངས་རྒྱས་ཐམས་ཅད་ཀྱི་བྱང་ཆུབ་ཞུ་ནང་མཐར་ཐུག་པའི་བྱང་ཆུབ་ཞུ་ནང་འོ་ད་དེ་ནི་ང་དང་སྐྱོན་ཚང་མ་སྤངས་ཏེ་ཡོད་མཁན་ཡོན་ཏན་ཅི་ཚང་མ་ཚང་སྟེ་ཡོད་མཁན་ནི་རང་བཞིན་རྣམ་དག་གི་ད་ང་དང་སངས་རྒྱས། འོ་དེ་ཙོགས་པོ་དེ་ནི་སངས་རྒྱས་པོ་ང་དང་འགྱུར་ཐུབ་པ་ནོ་ཟེར་ཏེ་ཞུ་ནོ། དེ་སོང་པ་སང་རང་བཞིན་རྣམ་དག་གི་སངས་རྒྱས་འགྱུར་ཅེས་སི་ཕིའ་གཙོ་བོ་དེ་ནི་ཕི་ལོག་ནས་མ་ནི་མིན་པ་ནང་ནས་རང་ངི་རང་བཞིན་ལ་ཡོད་པ་སང་རང་བཞིན་ལ་ཡོད་མཁན་པོ་ལ་རང་ངི་དག་ས་ཡི་གནས་སྟངས་ངི་སེམས་ཙོགས་ཤིག་ཡིན་ནའང་རང་བཞིན་ལ་མཉམ་པོ་ཐག་ཉེ་མོ་ཙམ་ཞིག་ལུས་ཐུབ་ན་དེ་ནི་དེ་བོ་ན་དེ་ནི་ང་དང་ངི་ཀ་བོ་རང་བཞིན་ནི་ཡོན་ཏན་པོ་ཚང་མ་གསལ་པོ་ཆ་ཐུབ་ཅེས་ཅན་ལ་ཕན་ཐོགས་ཡོད་དེ་ནོ། འོ་དེ་ནང་བཞིན་ཅིག་གི་ད་བྱང་ཆུབ་པའི་དེ་ནི་ང་དང་གོ་འཕང་རིན་པོ་ཆེ་ཞུ་མཁན་པོའང་ཐོབ་ཐུབ་པ་ནོ་ཟེར་ཏེ་ཞེས་གསུངས་སོ་གསུངས། ད་དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།